ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܥܡܢܘܐܝܠ ܒܝܬ ܝܘܢܢ. ܟܠ ܚܕܘܬܐ ܡܚܘܒܐ ܝܘܢ ܡܕܥܝܢ ܩܐ ܕܝܘܟܘܢ ܩܕ ܚܕ ܥܒܕܘܬܐ ܒܬ ܫܩܠܐ ܫܘܦܐ ܝܘܡܐ ܕ25 ܒܝܪܚܐ ܕNovember، ܐܝܢܐ ܕܝܠܗ Thanksgiving weekend. ܗܠܒܬ ܐܗܐ ܥܒܕܘܬܐ ܒܬ ܫܩܠܐ ܫܘܦܐ ܓܘ Westin O'Hare Hotel Rosemont. ܐܗܐ ܥܒܕܘܬܐ ܦܝܫܬܐ ܝܠܗ ܡܘܪܝܙܬܐ ܒܝܕ ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ ܠܐܟܐ ܓܘ Illinois، ܬܚܘܬ ܡܕܒܪܢܘܬܐ ܕܐܚܘܢܢ ܒܐܘܡܬܐ ܡܘܣܝܩܪܐ ܡܫܡܗܐ ܪܒܝ ܬܟܠܬ ܐܝܣܒܝ. ܗܠܒܬ ܪܒܝ ܬܟܠܬ ܐܢܝ ܐܚܢܢ ܓܢܬ̈ܐ ܕܝܕܥܚ ܠܗ ܡܢ ܩܘܪܒܐ، ܡܘܪܐ ܝܠܗ ܚܕܐ ܥܕܢܐ ܪܒܐ ܓܘܪܬܐ ܩܐ ܐܝܐ ܥܒܕܘܬܐ ܡܝܬܝ ܠܗ ܠܐܝܬܘܬܐ، ܘܒܬ ܚܙܝܬܘܢ ܓܘ ܡܘܕܝ ܫܘܝܐ ܒܗܘܝܐ، ܒܚܕ ܫܘܝܐ ܪܒܐ ܥܠܝܐ، ܣܒܒ ܐܘܢ ܟܐ ܗܡܢ ܩܕ ܐܘܡܢܘܬܢ ܓܪܓ ܐܙܠ ܠܩܕܡܐ ܘܐܬܐ ܡܛܘܪܢܘܬܐ ܓܘܗ. ܩܐ ܗܕܟ ܦܪܝܫ ܠܗ ܩܕ ܡܝܬܐ 15 ܡܚܝܢ̈ܐ ܫܪܟܝ ܓܘ ܕܐܗܐ ܥܒܕܘܬܐ، ܘܡܢܗ ܗܠܒܬ ܐܝܬܠܢ ܐܪܚܐ ܕܐܝܩܪܐ، ܐܚܘܢܢ ܒܐܘܡܬܐ ܡܝܩܪܐ ܪܘܒܪܬ ܢܘܓܠܝ، ܐܘܢ ܕܝܠܗ ܚܕ ܡܚܝܢܐ ܪܫܝܐ ܝܕܝܥܐ ܓܘ ܐܘܡܬܢ ܘܩܕ ܦܝܫܐ ܬܒܝܠܐܝܬ ܦܝܫܐ ܝܠܗ ܝܕܝܥܐ. ܘܐܝܟ ܕܡܘܕܥ ܠܝ ܠܐ ܝܘܚ، ܝܥܢܝ ܝܘܚ ܬܠܬܐ ܐܡܢ̈ܐ ܫܪܘܟܐ ܓܘ ܕܐܝܐ ܥܒܕܘܬܐ، ܐܢܝ ܕܝܢܐ ܐܚܘܢܢ ܒܐܘܡܬܐ ܙܡܪܢ ܡܝܩܪܐ ܐܘܓܢ ܒܝܬ ܣܡܘ، ܗܪ ܗܕܟ ܙܡܪܢ ܡܘܚܒܐ ܘܠܬܪ ܥܙܝܙ، ܐܢ ܐܢܐ ܡܝܩܪܢܘܟܘܢ ܥܡܢܘܐܝܠ ܒܝܬ ܝܘܢܢ. ܒܣܒܪܐ ܝܘܢ ܩܕ ܐܬܝܬܘܢ ܫܪܟܝܬܘܢ ܘܣܢܕܝܬܘܢ ܩܐ ܕܐܗܐ ܥܒܕܘܬܐ. ܐܢܐ ܗܡܘܢܐ ܝܘܢ ܐܗܐ ܥܒܕܘܬܐ ܦܝܫܐ ܚܕܐ ܥܒܕܘܬܐ، ܚܕ ܠܝܠܐ ܠܐ ܡܬܢܫܝܢܐ ܩܐ ܕܝܘܟܘܢ، ܘܒܣܢܕܬܐ ܕܝܘܟܘܢ ܗܕܟܐ ܥܒܕܘܝܬ̈ܐ ܒܬ ܐܬܝ ܠܐܝܬܘܬܐ ܘܒܬ ܗܘܚ ܡܢܬܝܢ̈ܐ ܒܚܝܠܐ ܕܐܠܗܐ ܥܡܘܟܘܢ. ܚܝܐ ܓܢܘܟܘܢ ܘܚܝܐ ܐܘܡܬܐ ܐܬܘܪܝܬܐ.